ତା ବାଲଟା ପଡ଼ିଥିବ ଏଥି। କାଇ ଯେ? ଏ ସମ୍ବଲପୁରିଆନ, ବାହାରେ ତ ଆ। ଏ ସମ୍ବଲପୁରିଆନ, ଆ ତ ଆ। ଆ। କାଁ ହେଲା ଗୋ ମୋର୍ ଧର୍ମପତି? ତୋର୍ ଧର୍ମପତି, ତୋର୍ 13 ବଜେଇ ଦେମି ବୁଝିଲୁ। ଇ ପାଏନ୍ ଯେନ୍, ଇ ଯେନ୍ ଦେଇଛେ ବାଲଟା କିଏ ପକେଇଛେ ଏଥି? ବାଲଟା? ତାପନା ପାଏନ୍ ଦେଇଛେ ବୋଲେ ତାପନା ପକେଇଥିବା। ମତେ କାଁ କହୁଛ? ହରେ, କାଁ ବୋଲଛେ? ରାସ୍ତାରେ ମୁଁ ଆସୁଥିଲି ବାଲ୍ଟିରେ ପାଣି ନେଇକି, ସେ ମୁଣ୍ଡଟା କୁଣ୍ଡେଇ ହଉଥିଲା, ତା ବାଲଟା ପୋଡ଼ି ଦେଇଥିବ ଆଉ। ହଁ, ନା ରେ କଟକିଆନ ମାଝି, ମୋର୍ ବାଲଟା ତ ଜାନି ଜାନି ତୋର୍ ବାଲ୍ଟିନ୍ ଥି ଢୁକି ଯାତା। ଠଗୁଛେ ଗୋ। ତ ପିଅ, ଦେ ପାଏନ୍ ପିଅ, ହେଁ? ଅରେ, କାମ କରି ଯାଉଛେ ତୁମର ଦିହିକର୍ ଲାଗି, ଆର୍ ଯେତେବେଲେ ଘରକେ ଆଉଛେ ଟିକେ ପାଏନ୍ ଟିକେ ତୁମେ ନାଇଁ ଦେବାର୍, ଏଇଟା ଗୁଟେ କାଣା ନାଟକ କରୁଛ ସବୁବେଲେ? ଯାହା ତ ଗାଲି ଲାଗୁଛ, ଲାଗୁଛ ଦୁହେଁ ସବୁବେଲେ, ହେଁ? ନା ରେ, ଏ ମାଝି, କଟକିଆନ ମାଝି, ତୁଇ ପାଏନ୍ ଆନସୁ ଯେ ତୁଇ ଦେଖି ଦୁଖା କରି ନି ଆନତୁ, ତୋର୍ ଲାଗି ବୋଲି ମତେ ଗେଲ ଶୁନବାର୍ ଲାଗି ପଡୁଛେ। ଏଇ, ଶୁଣୁଛ? ତମେ ତାକୁ କହିଦିଅ, ହେ ରାସ୍ତାରେ ମୁଣ୍ଡ କୁଣ୍ଡେଇ ହବନି। ତୁଇ ହେଲେ ଏଟା ଗୁଟେ